መርሐባ ብኩም ሓይሳም መተቅብለትና፣ ክመ ልሙድ ለእግል ዮም ድሉይ ለህለ አክባር እግል ልትቀደም ቱ፣ ከሰልፍ ለዐባይ ርእሱም። ለህሌነ እተ መርሐለት ባብ ሽቅል ወብና ለትርሕብ ዲበ ክምሰል ተሸርሐ። 82 ሰነት ለወዴት መክሐደ እርድ ገደለ ወጓቋት ሐል ረክበት። መሕበር ወጠን መሀንድሲን ዮም መሕበር ጎማት ሰርገለ። ምጅለስ ቅራን እግል ኖሱ ሐዲስ ርኢስ ቬንዙዌላ ቤላ ክምሰል ኢትከበቱ ሸርሐ። ሐሽም እርሃብ ቦኮ ሐራም እት ናይጄርያ ሐድ ሰብ ደሐን ቃትላ። አምሪከ ምስል ሩስያ ለወዴት እትፋቅየት አስለሐት እግል ትፍገር ምነ ቀረረት ከሌት። ምን አርእስ አክባር እት ተፋሲል አክባር። ባይአመ ለህሌና መርሐለት እግል ብና ወመትቀዳም ወጠን እብ ዕጹፋት እግል ንሽቄ ለልጠለብ እተ ምኒነ፣ ወፍገሪ ሽቅልና ወካድምና ለእንረክብ እቱ ሄራር ለነአንብት እተ ክምሰልተ ወዚር ሕኩመት አቃሊም አሰይድ ወልደንኬል አብረህ ሐበረ። ወዚር ወልደንኬል ለሸርሐ፣ ክም አተላላይ ወካቲመ ናይለ ምን ዮም 18 የናይር እንደ አንበታ፣ ዲብ ክሉ አቃሊም እግል ወካይል ሸዐብ ወመስኡሊን መአሰሳት ሕኩመት ወጀብሀት ወድዩ ለጸንሐ እጅትማዕ፣ ማሌ ዮም 1 ፌብራይር እት መዲነት ዐሰብ እተ ወደዩ ስምናር ቱ። እት አጥፍሖት መናበረት ሸዐብ ወአከዶት ዐቦት ወጠን ዶር ዐቢ ለቡ መሻርዕ ዐማር ዐባይ ዲብ ኩሉ ድዋራት ወጠን እግል ልሰርገል በርናምጅ ክም ሀለ እንደ ሐበረ ወዚር ወልደንኬል፣ እብ ሰበብ ዐዳዋት ባጥር ለዐላ በራምጃት ዐማር እብ ሐዲስ እግል ልትበገስ እተ ክምሰልሁመ ናይ እቅትሳድ ወእጅትማዕየት መሳልሕ ለቡ መሻርዕ ዐባይ እግል ልሰርገል ለተትሐዘ ድራሰት ጋብአት ክምሰል ህሌት እንደ ሸርሐ፣ ሸዐብ ዝያድ መደት ብዕድ እግል ልትዐወት እግል ልክደም ክምሰል ወጅብ አትአመረ። መሻረከት ሸዐብ ለአከደ ወናይ መራቀበት ወእዳረት በቃዐት ለአድመና መአሰሳት እንዴ ኢትበኔ፣ በራምጃት ረተቦት በይኑ ካፊ ክምሰል ኢኮን እንዴ አፍሀማ ወዚር ወልደንኬል፣ መስኡሊን መአሰሳት ምን ኩልያት ወመራክዝ ተእሂል እንዴ ተደሐረው እግል ለመጽኦ ሸባባት ገበይ ራትዓት እግል ለአጽቡጦ ወመሰል ሰኔት እንዴ ገብአው እግል ልምርሖም አናደ። እት አቅሊም ግብለት በሐር ቀያሕ ምን መደት ረያም ለሳብቃ ሕፍዘት በሐር፣ ዕጨይ ወሐይዋናት ከደን ወብዕድ መሰል ሰኔት ላቱ ነባሪ ዝያድ እግል ልትደቀብ እንዴ አትፋቀደ፣ ብንየት ወወጀሆት ሸባባት ዲብ ሙጅተማዕ ምህም ክምሰልቱ አፍሀመ። እት ምዴርየት ደቀምሐሬ እብ ሰበብ ዓድል ወመሳዋት ለአለቡ ቀራራት አንዝመት እስትዕማር ፍንጌ ገደለ ወጓቃት 82 ሰነት ለወዴት መክሐደ እርድ ክልኤ ለደገጊት እበ ወደያሁ ዜረኖት ዕሪት ሰክባ። ዲብ ዮም 31 የናይር ዲበ ገብአ ዕሪት ረስምየት፣ ሓክም አቅሊም ግብለት አሰይድ እፍሬም ገብረክርስቶስ ዲበ አስመዐ ከሊመት፣ ለቀድየት እብለ ትፈናቱ አንዝመት እስትዕማር ዲብለ ትፈናተ አውካድ ቀራር ልትሀየብ እቱ ምንመ ጸንሐ፣ ለመክሐዳ እንዴ ኢሰክብ ስኒን ብዙሕ ክምሰል ወዴት፣ ዲብ ወሳይቅ እንዴ ተንከበ ሐብረ ፋይሐት ተሀበ። እት ሰነት 1937 ለአንበተት መክሐደ እርድ፣ እግል ስካን ናይ እሊ ባካት ስካብ ካልአት ጸንሐት ተ እንዴ ቤለ ሰይድ እፍሬም፣ ለቀድየት ሐል እግል ትርከብ ሸዐብ ክለ ለመንጠቀት እብ ሰላም ወመስኩበት እግል ልንበር እብ ቀልብ ናስሕ ለከድመት ለጅነት ዕሪት ወሴድየት ሐቆ ሐመደ፣ ወካይል ክለ ለድጌ ለእብ ለጅነት ዕሪት ለትቀደመ ሐል እንዴ ትከበተው ክም ፈረመው እቱ፣ ቀራር ልጅነት ዕሪት ወከሪጠት ህዬ ክለ ለድጌ ክምሰል ተህየበ ሐበረ ከለ። ሙዲር ምዴርየት ደቀምሐረ ሰይድ የማነ አበራ እብ ጀህቱ፣ ክለ ለድጌ እለ ሰላም ለተአምጸት ዕሪት እተ ምን በጽሐያ ሰናይ ክም ቤለ። ደገጊት ገደለ ወጓቋት ምን መዲነት ደቀምሐረ ዲብ እንክር ግብለት ምፍጋር ጸሓይ ሐድ 20 ኪሎ ሜትር ራይመት ተን። መሕበር ወጠን መሀንድሲን ኪምያኢ፣ ዶር መሀንደሰት ኪምያኢ ዲብ ብነ ወጠን እተ ልብል ርእስ ለረከዘ መሕበር ጎማት ዮም 2 ፌብራይር እት አስመረ ሰርገለ። ርኢስ መሕበር አሰይድ አብርሃም ዮሐንስ እተ አስመዐ ከሊመት፣ ምስል ሄራር ዐቦት ስናዓት መጃል ሀንደሰት ኪማኢ አህምየት ክምሰልቡ እንዴ ሐበረ፣ ዲብ ዐድነ እሊ መጃል እሊ እበ ተህየበ መትሐሳር እብ ብዝሐ ወበቅዓት እብሊ መጃል ለትደሐረው ዲብ አትመሞት ጠለባት ለትፈናተያ መአሰሳት ዶር ዐቢ ቀድሞ ክምሰል ህለው አፍሀመ። ዲበ መስኡሊን ለትፈናተየ መአሰሳት፣ ሰብ ምህነት ወሀንደሰት ኪማኢ ወብዕዳም ለሐድረወ መናሰበት፣ አሳሲ መፍሁም ሀንደሰት ኪማኢ፣ ተጃርብ ሽቅል እትሊ መጃል፣ ዐመልየት ድራሳት ወእግል ልትመም ለቡ ሽሩጣት እተ ክምሰልሁመ፣ ምን ገሌ እብ ሰበትለ ልሸቄ ብትሮል ለትዳለ ውራቅ በሐስ ትቀደመ ወተሀደገ ዲቡ። እለ ትፈናተየ ድወል ናይ ስኒን ብዙሕ ተጃርብ ሽቅል ለቡ መመቅርሓይ ሽቅል መአሰሰት ተዕዲን አስመረ ሚስተር ኤድዋርድ ሞንሰይ ህዬ፣ ዲብ ኤሪትርያ ለሀላ አካናት ተዕዲን ደሐን ድዋር እት ሕሳብ ለአተ ሽቅል ክም ረአ እንዳ እታ ክምሰል ትባሰጠ እቡ እንዳ ሐበረ፣ መሕበር መሀንድሲን ኪማኢ ኤሪትርያ ክእነ ለመስል በራምጃት እት ነዝም መቅደረት ወተጃርብ አንፋሩ እግል ለዓብ አትፋቀደ። መሕበር ወጠን መሀንድሲን ኪማኢ እት ወርሕ አብሪል 2018 ሙእተመሩ ተእሲሲ ለወደ እት ገብእ፣ እብሊ መጃል እሊ ለትደሐረው መዋጥኒን እንደ ነዘመ፣ ዲብ ዐቦት መሳንዕ ወፈርያቱ ዶር እግል ልቀድም ለከድም መሕበር ቱ። መክተብ መክተባት ወሐብሬ ኤሪትርያ ምን ለትፈናተ መአሰሳት ሕኩመት ለመጽአው ሸቀለ፣ ዲብ መጃል መክተባት ስጅል ወወሳይቅ ለረከዘ ተእሂል ዲብ አስመረ ነዘመ። እተ መደት ሰለስ ወሬሕ ለአተላለ ተእሂል ለሻረከው ሰዕ አንሳት ለብእቶም 15 ሸቃላይ፣ ምን ውዛረት ሐርስ፣ ስያሐት፣ ተዕሊም ወምን መሕበር ወጠን አወልድ አንሳት ኤሪትርያ ወኮንፈደራልየት ሸቃለ ኤሪትርያ ወብዕዳም ለመጽአው ቶም። እተ ዮም 2 ፌብራይር ለገብአት ዐደት ከቲመ፣ ዲብ ውዛረት ተዕሊም ሙዲር ዓም ጠወሮት መቅደረት አዳም አሰይድ ጴጥሮስ ሀይለማርያም፣ እት መጃል ሐብሬ እብ ዋጅብ እግል ትሻርክ ኢቃዲር ምን ሄራር ዐቦት ተሪፍ ክምሰልቱ እንደ ሸርሐ፣ እትሊ መጃል እሊ ተእሂል ነዘሞት ምህም ወወቅት ለጠልቡ ክምሰልቱ ሸርሐ። ርኢስ መሕበር አሰይድ ክፍሎም ሚካኤል እብ ጀህቱ፣ እትለ ዐለምነ እብ ሐብሬ ምልእት እቱ ለህሌት ወክድ፣ ምን ሐብሬ ክስሐት እግል ንንገፍ፣ እብ ንዛም ዲጂታል ወእዳረት ሐብሬ ለደርሰው፣ እብ አክላቅያት ነሺር ወሕፍዘት ሐብሬ ለመስል ሜዛኑ ለዐቅበ ሐብሬ፣ ዲብ ቀደሞት ዶሮም ለቀድሞ መዋጥኒን እብ ቅያስ ወመቅደረት ጠወሮት፣ አህምየቱ ዐባይ ክምሰልተ እንደ ሐበረ፣ ሀደፍለ ተእሂል እትሊ ለረከዘ ክምሰልቱ አፍሀመ። መሕበር መክተባት ወሐብሬ ኤሪትርያ እበ ትነዘመ አግቡይ እግል ሸቀለ እግል ሰልፍ ኢነት ለደርስ ሀለ። እስብዳልየት ዐዳገ ሐሙስ እግል መትናፈዐት እብ ዓመት ዐመሲ ወእጀኒት ፍንቲት ለተሀይባ ክድመት ለትትሐመድ ክምሰልተ ኤሪና ለሰአለቶም ረአዮም ለሀበው ሸርሐው። እባ ልትሀየበና መሓደራት ምህነት ለገብእና መርዒት ቀደም ወግረ ወሊድ ዓፍየትና ደማነት እንደ ረክበት ዐሉቅ ዕፉይ ወለድና። እንደ ቤለያ፣ እት እስብዳልየት ለትፈረጀያ እማት ክድመት ዐመልየት ምን አንበተት ለጸንሐት ክድመት ክምሰል አደቀበታመ አብርሀያ። ሜዲካል ዳይሬክተር ናይለ እስብዳል ዶክተር ክፍለየሱስ ተድላ እተ ሀበየ ሐብሬ፣ መታብዐት ዐመሲ ወሐራሳት እተ ክምሰልሁመ መታብዐት ዓፍየት ምን 5 ሰነት ወተሐት ለዐማሮም አጀኒት ምን አምዕላይ ወራታቶም ክምሰልቶም እንደ ሸርሐ፣ ዲብ ወርሕ ዩልዮ 2018 ክድመት ዐመልያት ሰበት አንበተው፣ ዲብ ተማመት ክዳማት ዶር ዐቢ ትቀድም ክምሰል ህሌት አትአመረ። እት እስብዳልየት ዐዳገ ሐሙስ እት ሰነት 2018 እግል ዝያድ 8000 ዐመሲ ክዳማት ቀደም ወግረ ወሊድ ክምሰል ተሀየበው ወሳይቅ ለመአሰሰት ለአፍህም። ሓይሳም ሙተቅብለትና ለእሉ ቀደምነ እግልኩም አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ ነዐዴኩም። ሙነዘመት ምጅልስ ቅራን ኖሱ ርኢስ ሕኩመት መትዐደይት ቬኔዙዌላ ክምሰልቱ ለዓለነ ኹዋን ጓይዶ ክምሰል ኢተአይዱ ወኢትሰድዩ አትአመረት። ለሙነዘመት እለ ሐበረት፣ ሚስተር ጓይዶ ሰዳየት እንሳንየት ሙነዘመት ምጅልስ ቅራን ክምሰል ለሐዜ እትለ አያም ሐቆለ ነድአያ ልእከት ቱ። ሙነዘመት ምጅልስ ቅራን እብ ርኢስ ኒኮላስ ማዱሮ ለትትመራሕ ቃኑን ለለአምረ ሕኩመት ቬኔዙዌላ ለጠለብ ምንዲ ትቀድም ለሰዳየት እንሳንየት ክምሰል ትወዴ እንደ ሐበረት፣ እግል ኹዋን ጓይዶ ክምሰል ኢተአምሩ አሚን ዓም አንቶኒዮ ጉተሬሽ አፍሀማ። እምበል እሊ፣ ሙነዘመት ምጅልስ ቅራን ዲብ ርኢስ ማዱሮ ለገብእ ጨቅጥ ካርጅ ሓለት ለዓደት ብቆት ለካሪ ክምሰልቱ እንደ ሐበረት፣ አጊድ እግል ልብጠር ሉኪት ህሌት። ወድ 35 ሰነት ኹዋን ጓይዶ፣ ርኢስ ቬኔዙዌላ ክምሰልቱ ዲበ ሐልፈ ወርሕ የናይር ሐቆ ዐለነ፣ አምሪካ ወብዝሓት ድወል ግብለት አምሪካ ክምሰል አየደያሁ ክምሰል ሸርሐያ ልትዘከር። እምበል እሊ፣ አምሪካ ዲብ ሕኩመት ርኢስ ኒኮላስ ማዱሮ ጨቅጥ እግል ቲዴ፣ ዲብ መአሰሰት ፕትሮል ለዐድ መነዕ ክምሰል ቀረረት ተቃሪር ለሐብር። ቻይና፣ ሩስያ፣ ኢጣልያ፣ ትርክ ወኢራን ለብእተን ድወል ላኪን፣ መትአታታይ ካርጅ ክምሰል ልትቃወማ ሻርሐት ህለያ። እሊ እተ ዐድ ስዱፍ ለሀላ ናይ ስያሰት መሻክል ቀደም እላ ስዱፍ ለዐላ ናይ እቅትሳድ ወእጅትማዕየት መሻክል ክምሰል ከየልሙ ለባካት ምን ቅሩብ ለደሉ ሸርሖ። ሐሽም እርሃብ ቦኮ ሐራም ዲብ ዮም 1 ፌብራይር ዲብ ቅብለት ምፍጋር ጸሓይ ናይጄርያ እበ ወደዩ ህጁም ምን ልውሕዶ 60 ሰብ ደሐን ትቃተለው ከህለው። እተ ዲብ አቅሊም ቦርኖ ለገብአ ህጁም ዐስሮታት ክምሰል ጃርሐው ወአብያት ብዙሕ ክምሰል ነደ ለባካት ምን ቅሩብ ለደሉ ሙተቅብለት ሐበረው። ለሐደስ ዲበ ሐልፈ አውርሐት ዲበ ባካት እበ ገብአ ሕድ ለመስል ህጁም ምነ ጀሬት ከሳር እንሳንየት ለዐቤት ተ። ለህጁም ለሳቀት ሕኩመት ናይጄርያ ድድ እርሃብ ለገብእ ዐመልያት ዐስከርየት እግል ተደቅብ ክምሰልቱ ትእምርት ህሌት። ለሕኩመት ዲብ እንክር ቅብለት ዐዱ ድድ ቦኮ ሐራም ለልትጋደል ዴሽ እት ፍርት ምንማ ህሌት፣ እስክ እለ ፍገሪት ክምሰል ኢትረከበት ምኑ ተቃሪር ለሐብር። ኢመስኩበት ምንለ ባካት ዝያድለ ገብአ ወክድ ኪልምት ክምሰል ህሌት ሙተቅብለት እት እሙራም ህለው። አምሪካ ኢአፍረዮት ለትሐደደ አስልሐት እበ ከስስ ቀደም 30 ሰነት ምስል ሩስያ ምነ ወዴተ እትፋቅየት እግል ትፍገር ቀረረት ከህሌት። ካትብ ሕስር ካርጀት አምሪካ ማይክ ፖምፖዮ ዲብ ዮም 1 ፌብራይር እተ ሀበዩ ሸሬሕ፣ ሩስያ ለእትፋቅየት እንደ ኬደት አስልሐት ጥውር ጠውር ክምሰል ህሌት እንደ ተዓገበ፣ ዐዱመ ክምሰልሁ ለመስል ፈርያት እግል ትሽቄ ምነ እትፋቅያት እግል ትፍገር ክምሰል ቀረረት ረስሚ አትአመረ። አምሪካ ምነ ሰነት 1987 ለትባጽሐት እትፋቅየት ክልኤ ለጀህት ለትፈግር እቱ ወክድ ዮም 2 ፌብራይር ክምሰልቱ አከደት ከህሌት። ምናተ እብ አምሪካ ለትቀደመ አትዓገቦት ለነክረት ሩስያ፣ ለምስዳር ዲብ እድንያይ አምን ተእሲር ለበ ክምሰልተ ሐበረት። ሩስያ ወአምሪካ ምን 500 እስክ 5500 ኪሎ ሜትር ለልትሞጣዕ አስልሐት እግል ኢለአፍርያ እትፋቃት ክምሰል ዐለያ ልትአመር። ሐይሰ ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ቀበት ዐድ ወካርጅ ዲብ እሊ ትማም ህሌነ። አዜ እት ብዕድ ታርፍ ለሀላ በራምጅነ እግል ነሓልፈኩም ቱ። ብንክርና ደሐን መዩ።